ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ କରୁନ୍। ମୋର ମୟୂର ଚୁଲିଆ କାହ୍ନୁ, ମୋର ମୟୂର ଚୁଲିଆ କାହ୍ନୁ, ମୋର୍ ଜୀବନ ରେ। ମୋର ବାପ ଧନ ରେ, ମୋର କଲା କାହ୍ନୁ ରେ, ତୁହି ତ ମୋର୍ ଜୀବନ, ଜୀବନ। ମୋର ମୟୂର ଚୁଲିଆ କାହ୍ନୁ, ମୋର ମୟୂର ଚୁଲିଆ କାହ୍ନୁ, ମୋର୍ ଜୀବନ ରେ। ମୋର ବାପ ଧନ ରେ, ମୋର କଲା କାହ୍ନୁ ରେ, ମୋର ନୀଳମଣି ରେ, ତୁହି ତ ମୋର୍ ଜୀବନ, ତୁହି ତ ମୋର୍ ପରାଣ ଧନ। ରାଧେ ରାଧେ। ଆରେ ସକାଲୁକେ ଉଠାବା ତତେ, କାହ୍ନୁ ବୋଲି ଧରି ହାତକେ। ଗୋପପୁର କାକୁଡ଼ି ଚାଲବାକେ ହାତ ଧରି। ସକାଲୁକେ ଉଠାବା ତତେ, କାହ୍ନୁ ବୋଲି ଧରି ହାତକେ। ଗୋପପୁର କାକୁଡ଼ି ଚାଲବାକେ ହାତ ଧରି। ଦୁଧ ଭାତ ଖୁଆଇ ମାସେ ଜନମ ମୁକେ, ଦୁଧ ଭାତ ଖୁଆଇ ମାସେ ଜନମ ମୁକେ। ଏ ମୋର ବାପ ଧନ ରେ, ମୋର କଲା କାହ୍ନୁ ରେ, ତୁହି ତ ମୋ ଜୀବନ, ତୁହି ତ ମୋର ପରାଣ ଧନ। ଏକଇର ବଡ଼ା ଧନ, ତୁହି ମୋର୍ ବିଶିକେଶନ। ଏକଇର ବଡ଼ା ଧନ, ତୁହି ମୋର୍ ବିଶିକେଶନ। ଦୁଧ ଭାତ ଖୁଆଇ ମାସେ ଜନମ ମୁକେ, ଦୁଧ ଭାତ ଖୁଆଇ ମାସେ ଜନମ ମୁକେ ରେ। ଏ ମୋର ବାପ ଧନ ରେ, ମୋର କଲା କାହ୍ନୁ ରେ, ତୁହି ତ ମୋର୍ ଜୀବନ, ତୁହି ତ ମୋର୍ ପରାଣ ଧନ। ଆହା, ଜୟ ଜୟ ପ୍ରଭୁ ରାଧା ମାଧବ। ରାଧା ମାଧବ ହୋ, ରାଧା ମାଧବ। ଏ ସୁର ନାନୀ। ହଁ। ଇ ମୋର୍ କଲା ହାତୀ। ହାତୀ। କିଆ ଝାରେ ଗଲୁ କାଏଁ ଯେ ମାତି। ଇ ମୋର୍ କଲା ହାତୀ। କିଆ ଝାରେ ଗଲୁ କାଏଁ ଯେ ମାତି। ଏ ମୋର୍ କଲା। ନନ୍ଦନ। ଗୌରୀ ନନ୍ଦନ ପ୍ରଭୁ ଗୌରୀ ନନ୍ଦନ। ଯିବା ଲୋକ ଦୁଃଖ କଷ୍ଟ କରିବ ଖଣ୍ଡନ। କରିବ ଖଣ୍ଡନ ପ୍ରଭୁ କରିବ ଖଣ୍ଡନ। ଯିବା ଲୋକ ବୟସ ଯେ 120 ବର୍ଷ। 120 ବର୍ଷ କି ହୋ 120 ବର୍ଷ। କୋଶଳରେ ରଖିଥିବେ ପ୍ରଭୁ ଜଗନ୍ନାଥ। ପ୍ରଭୁ ଜଗନ୍ନାଥ କି ହୋ ପ୍ରଭୁ ଜଗନ୍ନାଥ। ବୁଦ୍ଧିରେ ସମ୍ପୂର୍ଣ୍ଣ କରିବେ ଆପଣ। କରିବେ ଆପଣ ପ୍ରଭୁ କରିବେ ଆପଣ। ଦୁଇ ଆଖି ଦେଖୁଥିବେ ପ୍ରଭୁ ନାରାୟଣ। ପ୍ରଭୁ ନାରାୟଣ କି ହୋ ପ୍ରଭୁ ନାରାୟଣ। ହରି ବୋଲ। ହରି ବୋଲ, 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 ମନ ବୋଲ, ହରି ବୋଲ, ହରି ବୋଲ, ହରି ବୋଲ, ହରି ବୋଲ, ହରି ବୋଲ। ବୋଲ ସତ୍ୟନାରାୟଣ ଠାକୁର କି ଜୟ। ବାଳକର ଦୁଃଖ ଦେ ସୁଖ ପ୍ରାପ୍ତ ହଉ ବୋଲନ୍ତି ଏକବାର। ହରି ହରି ବୋଲ। ବୋଲ କର୍ତ୍ତା ମହାଶୟଙ୍କର ସର୍ବପରିବାଙ୍କର ଦୁଃଖ ଖଣ୍ଡନ ହଉ ବୋଲନ୍ତି ଏକବାର। ହରି ହରି ବୋଲ। ବାବୁ ତ ରାଧାକୃଷ୍ଣଙ୍କର ହସ୍ତରେ ବନ୍ଧା ପଡ଼ିଛି। ବନ୍ଧା ପଡ଼ିଛି। ଦାନ ଦକ୍ଷିଣା ଦେଇକରି ବାବୁକୁ ମୁକୁଳେଇ କରି, ହଁ, ହଁ, ତୁମେ ନେବ। ଆହା। ନନି ଧର। ତ ପ୍ରଥମରେ ଡକା ଯାଉ ମା ବାପା ଯିଏ କି ଜନ୍ମ କରସନ୍ ବାବୁ। ଏକା ସଙ୍ଗେ ଆଣିଦେବ ବୋଲେ ଟଙ୍କା ଟଙ୍କା 10,000 ବାରି ଆଣିଦେଲେ। 10,000ର କଥା। ମା ବାପା ଆସିବେ ନା। ସମସ୍ତେ ରେଡି ହେଇକରି ଅଛନ୍। କି ସମସ୍ତଙ୍କୁ ଗୋଟେ ଗୋଟେ କରି ଡାକଲେ ଜାଦା ବି। ସମସ୍ତେ ମା ବାପାକୁ ବି ଡାକ। ସମସ୍ତଙ୍କୁ ମା ବାପା, ବଡ ବଡମା, ଅଜା, ଆଈ, ମଉସା, ମାଉସୀ। ଆସିଛନ୍ ଗୋ ସବେ। ହଁ, ପାଟନାଗଡ଼ ଡାକ। ହଁ, ସମସ୍ତେ ଆସିଛନ୍ ନା ଆଉ। ହେ ପାଟନାଗଡ଼ର ବନ୍ଧା କୁବି ହୋ ସୁଜନ, ପାଟନାଗଡ଼ର ବନ୍ଧା କୁବି। ହେ ପାଟନାଗଡ଼ର ବନ୍ଧା କୁବି ହୋ ସୁଜନ, ପାଟନାଗଡ଼ର ବନ୍ଧା କୁବି। ଆଗୋ 5,000 ଟଙ୍କା ଦେଲେ ବାବୁକେ ଦେମି, 5,000 ଟଙ୍କା ଦେଲେ ବାବୁକେ ଦେମି, ଗୋ ବାବୁକେ ଦେମି। ନେଲେ ଗୁଡୁ ଭାଇକେ ନଚାମି ହୋ ସୁଜନ, ଗୁଡୁ ଭାଇକେ ନଚାମି। ନେଲେ ଗୁଡୁ ଭାଇକେ ନଚାମି ହୋ ସୁଜନ, ଗୁଡୁ ଭାଇକେ ନଚାମି। ଜନ୍ମଦାତ୍ରୀ ମାତା ପିତାକୁ 5,000 ଟଙ୍କା ବାବୁର ନାତି ଲାଗଲା। ହଁ, ହଁ। ହୋ, ଯଦି ବାବୁର ଆଈ ଅଜା ଥିବ ହୋ ସୁଜନ, ବାବୁର ଆଈ ଅଜା ଥିବ। ଯଦି ବାବୁର ଆଈ ଅଜା ଥିବ ହୋ ସୁଜନ, ବାବୁର ଆଈ ଅଜା ଥିବ। 1,000 ଟଙ୍କା ଦେଲେ ନାତିକୁ ନେବ। 1,000 ଟଙ୍କା ଦେଲେ ନାତିକୁ ନେବ, ନାତିକୁ ନେବ। ଶିବ ମନ୍ଦିରେ ଭୋଗ ଲାଗିବ ହୋ ସୁଜନ, ମନ୍ଦିରେ ଭୋଗ ଲାଗିବ। ଶିବ ମନ୍ଦିରେ ଭୋଗ ଲାଗିବ ହୋ ସୁଜନ, ମନ୍ଦିରେ ଭୋଗ ଲାଗିବ। ବାବୁର ମାମୁ ଘର ବାଟର ଆଈ ଅଜା ଆସବେ, 1,000 ଟଙ୍କା ଦେବେ। ହଁ। ତାର ବାପା ଘର ବାଟର ଆଈ ଅଜା ଆସବେ, 1,000 ଟଙ୍କା ଦେବେ। ହଇ ଗୋ। ଦୁଇଟା ଆଈ ଅଜା। ଦୁଇଟା ଆଈ ଅଜା କିନି। ତାପରେ ବାବୁକେ ବିହା ବରପନ କଲେ ମାମୁ ମେଇ ଘର ହଳଦୀ ଚନ୍ଦନ କାଣା ଆନବେ। ହଁ, ହଳଦୀ ତେଲ ନି ଆନଲେ ବାବୁର କନସେନ ମଙ୍ଗଲେ ନି ପାରେ। ବାବୁର ମାମୁ ନନାକେ ଟିକେ ଡାକ ଗୋ। ମାମୁ ନନାକେ ଟିକେ ଡାକ। ଇକିଆ ଫୁଲ ସଙ୍ଗାତରେ ଧନ ବାହାଲେ ବୁନି ଲୁଚନା। ବାହାଲେ ବୁନି ଲୁଚନା। ଏବେ ଆସ ବାବୁର ମାମୁ ନନା। ଏବେ ଆସ ବାବୁର ନନା। କିଆ ଫୁଲ ସଙ୍ଗାତରେ ଧନ ହଜାରେ ଦେବ ବଏନା। ହଜାରେ ଦେବ ବଏନା। ଦୁଇଟା ନନା ମାମୁଁ ଥିସନ୍। ତାର୍ ବାପାର ଭଉଣୀ ବାଟକେ ନନା ଆର୍ ମାମୁଁ ହେବେ, ଆର୍ ତାର୍ ମାର ଭାଇ ବାଟକେ ମାମୁଁ ଆର୍ ମାଇଁ ହେବେ। ମାଇଁ ଆର୍ ମାଇଁ। ସମସ୍ତେ ଆସବେ, ଦାନ ଦକ୍ଷିଣା କରବେ। ଇହାଦେ ବାବୁର ମଶା ମେସି ଆଇଥିବେ ବେଲେ ମଶା ମେସିକେ ଟିକେ ଡାକ। କିଏ ଫୁଲ ସଙ୍ଗାତରେ ଧନ ଧରିଛେ ଦୁଇ ପଏସି। ଏବେ ଆସ ବାବୁର ମଶା ମାଉସୀ। ଏବେ ଆସ ବାବୁର ମଶା ମାଉସୀ। କିଏ ଫୁଲ ସଙ୍ଗାତରେ ଧନ ହଜାରେ ଦେଲେ ହେଉଁ ତ ଖୁସି। ଆଗୋ ହଜାରେ ଟଙ୍କା ଦେବ ଆସି। କିଆ ଫୁଲ ସଙ୍ଗାତରେ ଧନ ବାରିରେ ଜଗାଲୁ ମେକା। ବାରିରେ ଜଗାଲୁ ମେକା। ଏବେ ଆସ ବାବୁର କାକି ଯେ କକା। ଏବେ ଆସ ବାବୁର କାକି ଆର୍ କକା। କିଆ ଫୁଲ ସଙ୍ଗାତରେ ଧନ 500 ଆନି ଦେବ ପକା। 500 ଟଙ୍କା ଦେବ ପକା। ଇହାଦେ ବାବୁର ବଡ଼ମା ବଡ଼ୁକେ ଡାକ। ଇ ଗରିଆ ଉପରେ ଗଡ଼ୁ। ଗରିଆ ଉପରେ ଗଡ଼ୁ। ଏବେ ଆସ ବାବୁର ବଡ଼ମା ଯେ ବଡ଼ୁ। ଏବେ ଆସ ବାବୁର ବଡ଼ମା ଯେ ବଡ଼ୁ। ବାବୁର ନାମେ ହଜାରେ ବଡ଼ୁରେ ଚପରାଟି। ଆମେ ଖାଇ ଯିମୁ ରାଇସ୍ ଲଡୁରେ ଚପରାଟି। ଆହା, ଡେରି ଆଉ ନାଇଁ କର, ବେଗ ବେଗ ଆସି ନିଅ କୁମର ବଉଲ ଲୋ। ବଉଲ ଲୋ। ଆମକୁ ଯିବାର ଅଛେ ବେଶୀ ଦୂର ବଉଲ ଲୋ। ବଉଲ ଲୋ। ଆଗୋ ଦେଇଥିଲେ ନିଶ୍ଚୟ ପାଇ ପଡ଼ିଆ ଭୂମି ଗୋଧନ ଚରଇ ବଉଲ ଲୋ। ବଉଲ ଲୋ। ସତେ ଶାସ୍ତ୍ର ମଧ୍ୟେ ଅଛି ରହି ବଉଲ ଲୋ। ଆସ, ମା ବାପା ଯେତେ ଲୋକ। ମା, ବାପା, ଅଜା, ଆଇ, କକା, କାକି, ମାମୁଁ, ନନା, ମଉସା, ମାଉସୀ, ସମସ୍ତେ ଆସ। ମିତ, ମିତ, ରୁଙ୍ଗା, ରୁଙ୍ଗି, ସୁଙ୍ଗା, ସୁଙ୍ଗି, ଲାଗଲ ଅଛନ୍ ଯେତେ ସମସ୍ତେ। ସମସ୍ତେ ଦିଅ ଗୋ ହୁଲାହୁଲି, ସମସ୍ତେ। ଗୀତ ଟିକେ ଦିଅ। ଗୀତ ଟିକେ। ନାଇଁ, ନାଇଁ, ଆମ ଦଉଛନ୍ ତ ଆର୍ କେତେ। ତୁଇ ବି ଦେ ନାନୁ ନନି। ଯାହାକୁ ରଖନ୍ତି ଅନନ୍ତ, କିଏ କରିପାରେ ବଳବନ୍ତ? ପାଣ୍ଡବକୁ ପ୍ରଭୁ ରଖିଲେ, କି କଳା ଦୁର୍ଯ୍ୟୋଧନ। ଆଗୋ ମୃଗିଣୀକୁ ପ୍ରଭୁ ରଖିଲେ, କି କଲା ବାଘ ଛାର। ଜଳରୁ ରଖିଲେ ଗଜକୁ, କି କରିଲା ସେ କୁମ୍ଭୀର। ଆଗୋ ପ୍ରହ୍ଲାଦକୁ ପ୍ରଭୁ ରଖିଲେ, କି କରିଲା ହିରଣ୍ୟ। ମୃଗୁଣୀକୁ ପ୍ରଭୁ ରଖିଲେ। ଯେ କରଇ ଅନ୍ନ ବସ୍ତ୍ର ଦାନ, ତାକୁ ଯେମିତି ତାଙ୍କର ଅଜା 500 ଅଛେ ଗୋ, ମୁଇଁ ଦେଖି କରି କହିଛି। 500 ଟଙ୍କା ପ୍ରଦାନ କରିଛନ୍ତି। ବାଳକ ଅଙ୍ଗରୁ ଅଷ୍ଟ ରୋଗୀ 64 ବ୍ୟାଧି ସବୁ ଖଣ୍ଡନ କରନ୍ତୁ ଏକବାର। ହୁଲାହୁଲିଟେ ମାଗୁନ୍ ନା, ହୁଲାହୁଲି। ମାମୁଁ ଘର ଅଜା ଆଇ 500 ଟଙ୍କା ପ୍ରଦାନ କଲେ। ବାଳକକୁ ମା ଆୟୁଷ ଦେବୀ 120 ବର୍ଷ ପରମାୟୁ କରନ୍ତୁ ଏକବାର। ଆଉ କିଏ କିଏ ଆସୁଛନ୍ତି? କକା, କାକି, ବଡ ବଡ ମା, ବାପା ଘରେ। ଗୀତ ଗାଇକରି ହରିବୋଲଟେ ମାଗତେ ବେଲେ ସିନା ଆଜ୍ଞା ଆପଣମାନେ। ହଁ, ତ ଡାକ। ଫଟୋ ଖିଚା ହେବା ଗୋ। କ୍ୟାମେରାମ୍ୟାନ, ଫୋକସ କର। ଆହା, କୁଞ୍ଜ ବନେ ରାଧା କୃଷ୍ଣ କରୁଥିଲେ କେଳି, ଆହା, କରୁଥିଲେ କେଳି। ବାବୁର ମାଉଁ ଆଇ ଅଜାନାମେ ଦିଅ ହୁଲହୁଲି। ହରି ବୋଲ। ଆଗୋ 500 ଭାରତ ମୁଦ୍ରା କରିଲେ ଅର୍ପଣ, ଆହା, କରିଲେ ଅର୍ପଣ। କୁଶଳରେ ରଖିଥିବେ ପ୍ରଭୁ ନାରାୟଣ। ଚକା ଚକା ଭଉଁରୀ ଚଉରୀ, ମାମୁଁ ମତେ ମାଇଲେ, ଦୁଧ ଭାତ ଖୁଆଇଲେ। ଆଇ ଅଜା ତ ଏଇଟା କଲେ। ହଁ, ଆର୍ କିଏ କିଏ ବାବୁର ନାମ ଥି ଦାନ ଦକ୍ଷିଣା କରବ? ତୁମେ କାଁ ଲାଗସ ବାବୁ? ବାବୁକେ କାଁ ବାସ ନାତି? ସମାନ। ହଁ। ବାବୁର ମାମୁଁ ନା କେଁ? ତାଙ୍କର ମାମୁଁ ନାମ 500 ଭାରତ ମୁଦ୍ରା ଭଞ୍ଜାକେ ଭଞ୍ଜା ଦାନ କରିଛନ୍। ସେଇ ରାଧାକୃଷ୍ଣ ବାଳକକୁ ଅଙ୍ଗରୁ ଅଷ୍ଟ ରୋଗୀ 64 ବ୍ୟାଧି ସବୁ ଖଣ୍ଡନ କରନ୍ତୁ ଏକବାର। ଆର୍ କିଏ କିଏ ଅଛନ୍? ତାଙ୍କର ମଉସା ମାଉସୀ। ମଉସା ମାଉସୀ କେ? ବଡ଼ମା। ତାଙ୍କର ବଡ଼ମା, ବଡ଼ ବାପାଙ୍କର ମନସ୍କାମନା ପୂର୍ଣ୍ଣ ହଉ, ମା ମହାଲକ୍ଷ୍ମୀ କୋଟିଏ ସମ୍ପତ୍ତି ପ୍ରଦାନ କରନ୍ତୁ ଏକବାର। ତାଙ୍କର ନନାଙ୍କର ସଦା ସର୍ବଦା ସେଇ ମା ମହାଲକ୍ଷ୍ମୀ ତାଙ୍କ ଗୃହରେ କୋଟିଏ ସମ୍ପତ୍ତି ପ୍ରଦାନ କରନ୍ତୁ। ବୋଲ ଆନନ୍ଦ ଏକବାର। ତାଙ୍କର ଆଉ ଗୋଟେ ନନା ସଦା ସର୍ବଦା ସେଇ ରାଧାକୃଷ୍ଣଙ୍କର ଚରଣାରବିନ୍ଦରେ ତାଙ୍କର ମନ ଥାଉ ଏକବାର। ଏତେ ନ ତ? ଦେଲେ ନ ଗୋ? ତାଙ୍କର ନନା। ତାଙ୍କର ନାନା। ଇହାଦେ ମା ବାପା। ଦାଦା। ଅଜା ଆଇ ନିଏ ବାକି। ଅଜା ଆଇ ଦେଲେ ପହେଲା। ଏଟା ବାହାର କରୁଛ, ତାର ଗୋଟେ ଅଜା। ବଡ଼ଟା ବାହାର କର, ବଡ଼ଟା। ଦେଖିଛ ନା କେନ୍ କେନ୍ ଲଗା ରଖିଛ ଯେ ବଡ଼ଟା ବାହାର କର। ହଁ। ବୋଇଲେ ସବୁ ତମେ ଚେକ୍ କରସ। अरे छोटा है। ହଁ, ହେବା ନା ଗୋ, ବୁଢ଼ା ବୁଢ଼ୀ ଲୋକ। ତାଙ୍କର ଅଜା କହବେ ନା ବାବୁ? ବୁଢ଼ା ବାପା, ବୁଢ଼ା ବବା। ତାଙ୍କର ପୁଅ ନାମରେ 100 ଟଙ୍କା ପୁରସ୍କାର କରିଛନ୍ତି। ସେଇ ମା ଜଗଜ୍ଜନନୀ ଦୁର୍ଗତି ନାଶିନୀ ଦୁର୍ଗା ମା ଦକ୍ଷିଣକାଳୀ ସଦା ସର୍ବଦା ବାପାଙ୍କୁ ଛତ୍ର ଆଡ଼ି କରି ରଖିଥାନ୍ତେ। আগন্তু রাজবহু লক্ষ্মী সকলার সিদ্ধি, আর্বাশ্চরণং দুষ্ট বিনাশ হেতু, হরিদত্ত গোবিন্দং চরণারবিন্দং। ବୋଲ ଜୟ ଜଗନ୍ନାଥ ସ୍ୱାମୀ ନୟନ ପଥଗାମୀ ଭବ ତୁମେ। ବାଳକ ଅଙ୍ଗରୁ ଅଷ୍ଟ ରୋଗୀ 64 ବ୍ୟାଧି ସବୁ ଖଣ୍ଡନ କରନ୍ତୁ ଏକବାର। ମା ସରସ୍ୱତୀ ବିଦ୍ୟା ପ୍ରଦାନ କରନ୍ତୁ ଏକବାର। ମା ଆୟୁଷ ଦେବୀ 120 ବର୍ଷ ପରମାୟୁ କରନ୍ତୁ ଏକବାର। ଗ୍ରାମର ସର୍ବ ଦେବାଦେବୀ ବାଳକକୁ ଆଶୀର୍ବାଦ କରନ୍ତୁ, ବୋଲ ଆନନ୍ଦ ଏକବାର। ମା ବାପା ଦିଅ। ମା ବାପା ପହେଲା ଦେନେ ଗୋ, ମତେ ଦେଲେ ନ। ଦେଲେ ନ, 500 ଟଙ୍କା ଦେଲେ ନା ଗୋ। ଆହା, ଯଶୋଦା କୃଷ୍ଣଙ୍କୁ କୂଳେ ବସାଇ, ଆଗ ମୁଖେ ଚୁମ୍ବ ଦେଇ କ୍ଷୀର ଖୁଆଇ ଯେ କହେ ବୈଦ୍ୟନାଥ ହୀନ। ଆହା, ରାଧା ଦାମୋଦର ଯୋଡ଼ିବେନି କର ସୁଜ୍ଞଜନ, ସୁଜ୍ଞଜନ ହେ। ହରି ହେ ଯୁଗଳ ହେଲା ସମ୍ପୂର୍ଣ୍ଣ ସୁଜ୍ଞଜନ। ବୋଲ ଶ୍ରୀ ରାଧା କୃଷ୍ଣ କି, ଶିବ ପାର୍ବତୀ କି, ଗ୍ରାମର ସର୍ବ ଦେବା ଦେବୀ କି, ଜୟ ମା ଦକ୍ଷିଣ କାଳୀ କି, ଜୟ ମା ବେଞ୍ଜାରନ କି, ଜୟ ମା ପାଟଣେଶ୍ୱରୀ କି, ଜୟ ମା ସୁରେଶ୍ୱରୀ କି, ଜୟ ମା ସମଲେଶ୍ୱରୀ କି, ଜୟ ମା ବିନ୍ଧ୍ୟବାସିନୀ କି, ଜୟ ମା ଘଣ୍ଟାଶନୀ କି, ଜୟ ମା ରକ୍ତାମ୍ବରୀ କି, ଆପନା ଆପନା ଗୁରୁ ଗୋବିନ୍ଦ କି, ଜୟ ମା ବେଞ୍ଜାରନ କି, ବନ୍ଦେ।